तो केते पिला पाठ को नहीं व्यस्त हो क्वेश्चन तो मो पाखु व्हाट्सअप रे आसला एमती किसी मेसेज सांग मैंने पठे तो मो फॉलोअर्स ही ना ना फॉलोअर्स ना तो जे नंबर मोर नहीं सी ही पठे 8-10 जन 20 जन खंडे पठे एमती मेसेज तो ताकू मु आज कहवाक चाहूँगी जदि मो वीडियो देखुता हो देखु था मो वीडियो तो पाठ पढ़ा को मन केमती लगे से विषय ही तुमको कह तो शुण पाठ मन न लगे 5टी कारण अच्छी 5टी कारण अच्छी पाठ रे मन न लगे प्रथम कारणटी हूँ पाठ न पढ़िबार बहाना तो ट्यूशन न जीवार बहाना एमती किछि करबा तो पर पछतेबा आ से समय सब किछि हाथ चली जाइथबो एटा होची प्रथम। द्वितीय कारण होची एनी टाइम जो माने पढ़ी ना हंती से मान हाथ में मिसिबा से मान हाथ में मिसल पाठर महत्व ही बुझी परिबनी आस्ते आस्ते पाठ ही दूरे जीवो। तृतीय कारण पाठ पढ़ला समय टीवी पाखे बसिक पढ़ा गहली जगार बसिक पढ़ा राइट टीवी पाखे गहली जगार पढ़ले आपन को कौन होता है मन लग न था पाठ पढ़ा। तृतीय कारण। चतुर्थ कारण को जीवा पढ़ला समय बहुत डिस्टर्ब पढ़ला समय उठी जाते पानी पीवा पड़ोवा ये करा पड़ोवा सी करा पड़ोवा एमती। पंचम कारण पाठ बुझी पारिबानी राइट तो सब कारण सॉल्यूशन मु नहीं आसी पाठ रे मन लगे केमिति। फास्ट पाठ पढ़ा को 3 ରୁ 4 घंटा गोटे समय नियंतु रूटीन बनै दियंतु सोमवार टू रविवार जाए गोटे रूटीन बनै दियंतु। ट्यूशन जाओ स्कूल जाओ एथरे पाठ हो जब ट्यूशन स्कूल पाठ हुए कारण सब पिला पाठ पढ़ते ट्यूशन स्कूल के जन जाती चगलामी करने के जन जाती टाइम पास करने ट्यूशन स्कूल मु जी मो हिसाब रे कम पिला ही जाती पाठ पढ़ा पाठ बुझा ट्यूशन स्कूल ट्यूशनटा ये पिला किसी बुझू पिला बुझे आ बोल पड़ी नष्ट हो जाती तो घरे केमी पढ़ा तो घरे पढ़ा पूर्व आपण आज घरे जब पढ़ा चाहते घरे पाठ बुझा चाहते ट्यूशन पाठ बुझे चाहते स्कूल पाठ बुझे चाहते तो केमी देख फास्ट जहाँ भी स्कूल बा कॉलेज जहाँ भी पढ़ाई ट्यूशन ने जहाँ भी पढ़ाई जो जो सब्जेक्ट रूटीन अच्छी रूटीन अनुसार सजाई दिंतु सोमवार रु रविवार अन्य एक चार्ट करी आ सोमवार साहित्य मंगलवार इंग्लिश बुधवार ये से सब रखी दिंतु तो 4 घंटार समय नियंतु पाठ पढ़ा अधिक दरकार नहीं अधिक कह अधिक समय नहीं पढ़ी अधिक एकारे मन रही जी स्ट्रेज रे पढ़ा ना स्ट्रेज मान कौन चिंता रखी पढ़ा ना केबे कौन पाठ मन रही ये मो ग्यारेंटी पाठ आपको एक ही मन रही 3 ରୁ 4 घंटा नियंतु गोटे सुनसान घर घर आप बखरा ओडिया जो बखरे टीवी अच्छी से बखरे ना जो बखरे गहली हो बखरे पढ़ंतु ना गोटे एक्सट्रा घर भीतर को जातु जोटा आप ड्राइंग रूम कहते पाठ पढ़ा गार कहते जातु सबकि बंद कर दिखाँ साउंड जिनस लाइट ना साउंड जिनस सबकि बंद कर दिखाँ पाखरे पानी बोतल थुंतु खाइबापी किसी पाखरे थुंतु जो विषय पढ़ुच से विषय बही ही थुंतु से घर कबाड़ बंद कर दिंतु जहाँफल बाहर साउंड घर भर आसबनी तो से 4 घंटा आप पढ़ंतु से जगार उठंतुनी जहाँ बुझीपारे धर गोटे लाइनटे पढ़ले इंग्लीश गोटे लाइनटे पढ़ले गोटे विषय पढ़ले तो विषयर किसी शब्द बुझीपारे किसी सेंटेन्स बुझीपारे तो से सेंटेन्स टाक लिखतु तापर जाए सार को पचारतु तापर जाए कॉलेज पिला पचारतु ना आजकल स्मार्ट हो दुनिया तो फोन में सर्च करूँ सबकि करके सल्यूशन काढ़ी पारे पाठर तो जहाँ जो जिनसा आसनी से जिनसा फास्ट रूटीन कर खाता लिखि दिंतु बा बही गार पकई दिंतु तो जी आज चेष्टा कले कौन हम ना निजे निजे गोटे दिमाग रे पाठ पढ़ार गोटे आग्रह सृष्टि हम निजे निजे बुझे जो तुम निजे न बुझन तुम पाठ पढ़ा को आग्रह सृष्टि हम ना तो निजे निजे बुझे चेष्टा करूँ।
सेकेंड ଆପଣ ଅଧାରୁ ଉଠି ପଡ଼ୁଥିବେ ପାଣି ପିଇବାକୁ, ତ ସେମିତି କରନ୍ତୁ ନାହିଁ। ପାଣି ବୋଟଲ ପାଖରେ ଅଛି ନା, ସେଇଠି ବସିଥାନ୍ତୁ, ନିଅନ୍ତୁ, ପାଣି ପିଅନ୍ତୁ ଆଉ ବସନ୍ତୁ। ସେଇଠି ବସିକି ସେଇଠି ଉଠନ୍ତୁ ନାହିଁ। ଖାଇବାକୁ ମନ ହେଲା ସେଇଠି ଖାଆନ୍ତୁ, ସେଇ 4 ଘଣ୍ଟା ଉଠିବେ ନାହିଁ, ଖାଆନ୍ତୁ। ତ ଖିଆପିଆ ସେଇଠି ହେଲା, ଆଉ କୁଆଡ଼େ ଉଠି ଯାଇପାରିଲେନି, ଆଉ ମାଇଣ୍ଡ ଡିଷ୍ଟର୍ବ ହେଲାନି। କାରଣ ଆପଣ ଯେତେବେଳେ ଖାଉଥିଲେ ଖାଇବା ସମୟରେ ତ ଆପଣ ଘରୁ ବାହାରକୁ ପଳାଉଥିଲେ, ଖାଉଥିଲେ, ଆସିଲା ପରେ ପାଠ ପଢ଼ିବାକୁ ମନ ହେଉଥିଲା। ଏବେ ସେଇଠି ବସିକି ଖାଇବେ ତ ପାଠ ପଢ଼ିବାକୁ ମନ ହେବ, କାରଣ ତୁମେ ସେଇଠୁ ସେଇ ମାଇଣ୍ଡରୁ ଡାଇଭର୍ଟ ହେଇନ, ସେଇ ମାଇଣ୍ଡରୁ ତୁମେ ଦୂରେଇନ, ପାଠପଢ଼ା ମାଇଣ୍ଡରୁ ତୁମେ ସେଇ ମାଇଣ୍ଡରେ ହିଁ ଅଛ। ତ ସେଇଠି ଖାଇଲ ସେଇଠି ପିଲ, ତ ସେଇଟା ସବୁ ହେଇଯାଉ। ତାପରେ ପୁଣି ଯେ ପାଠ ପଢ଼ିବ କେମିତି? ଯେଉଁ ଜିନିଷଟା ଆସିଲା ସେଇ ଜିନିଷଟାକୁ ଧର କ'ଣ ଲେଖୁଛ, ଥରେ ଲେଖିଲ, ମାନେ ଯେଉଁ ଖାତା ଲେଖିଲ, ତାପରେ ଏକ୍ସଟ୍ରା ଗୋଟେ ଖାତା ରଖନ୍ତୁ। ସେଇ ପାଠ ଯେଉଁଟା ଦେଖିକି ଯେଉଁଟା ମନକୁ ଲେଖିବାକୁ ଚେଷ୍ଟା କରନ୍ତୁ। ମୁଁ କେତିକି ଲେଖିପାରୁଛି, ମୁଁ କେତିକି ପଢ଼ିପାରୁଛି, ମୁଁ କେତିକି ବୁଝିପାରୁଛି, ଏଇଟା ଚେଷ୍ଟା କରନ୍ତୁ। ଆଉ ସେକେଣ୍ଡ, ଯେଉଁ ଜିନିଷଟା ଆସୁନି ସେଇଟା ନିଜେ ଗୋଟେ ଖାତାରେ ଲେଖନ୍ତୁ, ଆଉ ନିଜେ ତା'ର ଅର୍ଥ କାଢ଼ିବାକୁ ଚେଷ୍ଟା କରନ୍ତୁ। 10ଟା ଥର କ'ଣ ଲେଖିଛନ୍ତି, 10ଟାରୁ 2ଟା କୋଶ୍ଚିନ୍ର ଅର୍ଥ କାଢ଼ିପାରିବ ନା। 2ଟା କୋଶ୍ଚିନ୍ର ଅର୍ଥ କାଢ଼ିଦେଲା ମାନେ କାଲିକି 4ଟା କୋଶ୍ଚିନ୍ର ଅର୍ଥ କାଢ଼ିପାରିବ, ତାପରେ 6ଟା କୋଶ୍ଚିନ୍ର ଅର୍ଥ କାଢ଼ିପାରିବ, ତାପରେ 10ଟା କୋଶ୍ଚିନ୍ର ଅର୍ଥ କାଢ଼ିପାରିବ। ଆପଣଙ୍କୁ କାହାକୁ ସାହାଯ୍ୟ ମାଗିବାକୁ ଦରକାର ନାହିଁ, କାହାଠୁ ଏମ୍ବିଡ଼ି କୌଣସି ଜିନିଷ ଆଣିବା ଦରକାର ନାହିଁ। ଖୋଜନ୍ତୁ, ଆଧାର ଗୋଟେ କୋଶ୍ଚିନ୍ଟା ଅଛି, ସେ କୋଶ୍ଚିନ୍ଟା ବହିରୁ ହିଁ ଆସିଛି ନା ଏମ୍ବିଡ଼ିରୁ ଆସିନି। ଆପଣ ବହି ପଢ଼ୁଛେ, ଆପଣ ସାହିତ୍ୟ ପଢ଼ୁଛନ୍ତି, ସାହିତ୍ୟର ଯେକୌଣସି କୋଶ୍ଚିନ୍, ସେ ଗୋଟେ ବିଷୟର କୋଶ୍ଚିନ୍ ଆସୁଛି, ସେ ବିଷୟରୁ ହିଁ ଆସୁଛି ନା ବିଷୟ ବାହାରୁ ଗୋଟେ କୋଶ୍ଚିନ୍ ଆସିପାରିବ କି ନାହିଁ? ତ କୋଶ୍ଚିନ୍ କେଉଁ ବିଷୟରୁ ଆସିଛି, ସେଇ ବିଷୟ ପଢ଼ନ୍ତୁ ଭାବେ ପଢ଼ିଲା ପରେ ଆପଣ ସେ କୋଶ୍ଚିନ୍ ଆନ୍ସର୍ ପାଇପାରିବେ, ନିଜେ ବୁଝିପାରିବେ। ତ ଏମିତି ହେବା ଫଳରେ ତୁମ ମାଇଣ୍ଡରେ ପାଠ ପଢ଼ିବାକୁ ଗ୍ରୋ ହେବ। ଦିନେ ମନ ଲାଗିବନି ପଢ଼ିବାକୁ, 2 ଦିନ ମନ ଲାଗିବନି ପଢ଼ିବାକୁ, 3 ଦିନ ମନ ଲାଗିବନି ପଢ଼ିବାକୁ, 4 ଦିନ, 5 ଦିନ, 10 ଦିନ, ଏମିତି 20 ମାସେ ଖଣ୍ଡେ ଗଲା ପରେ ଆପଣଙ୍କୁ ଯେମିତି ସକାଳୁ ଉଠିକି ବ୍ରସ୍ କରିବା ଗୋଟେ ପ୍ରାକ୍ଟିସ୍, ଗୋଟେ ଅଭ୍ୟାସ, କ'ଣ ଜନ୍ମଗତ ଅଭ୍ୟାସ ବ୍ରସ୍ କରିବା, ରାଇଟ୍? ପିଲାବେଳେ ତ ଶିଖେଇ ନଥିଲା, ଏଇଠି ଆସିଲା ପରେ ଜନ୍ମ ହେଲା ବାପା ମାଆ କହିବେ ବାରମ୍ବାର ଏ ପୁଅ ସକାଳୁ ଉଠି ବ୍ରସ୍ କର, ଏ ପୁଅ ସକାଳୁ ଉଠି ବ୍ରସ୍ କର। ତ ସେମିତି ସେଇ 4 ଘଣ୍ଟା ସନ୍ଧ୍ୟା 6ଟା, 7ଟା, 8ଟା, 9ଟା, ସେଇ 4 ଘଣ୍ଟା ବସନ୍ତୁ, 6ଟାରୁ 9ଟା ବସନ୍ତୁ, 6ଟାରୁ 9ଟା ବସନ୍ତୁ। ସବୁଦିନ ଏମିତି ବସିବା ଫଳରେ ଆପଣ କ'ଣ ହେବ, ଆସ୍ତେ ସେଇ 4 ଘଣ୍ଟା ପୁରା ପ୍ରାକ୍ଟିସ୍ ହେଇଯିବ ପଢ଼ିବାରେ। ପ୍ରଥମରୁ ପଢ଼ି ଆସିଲେ 10ମ ଯାଏଁगे, ତ ସେ ପାଠ ସେ ଗୋଟେ ପେସା ହେଇଗଲା, ଟାଇମ୍ ହେଇଗଲା। ତ +2 ଯିବେ, ସେଇ ଟାଇମ୍ ଆସିଲେ ଆପଣ ନିଜକୁ କଣ୍ଟ୍ରୋଲ୍ କରିପାରିବେନି। ଚାଲ ମୁଁ ପଢ଼ିବି 6ରୁ 9ଟା, ନିଜେ ଆଉ କଣ୍ଟ୍ରୋଲ୍ ରହିପାରିବେନି। ତ ଏମିତି ପାଠ ପଢ଼ିବାକୁ ଚାହିଁଲେ ସବୁ କିଛି କରିପାରିବେ। ତ ମୋ କଥା ଯଦି ଆପଣଙ୍କୁ ଠିକ୍ ଲାଗୁଥାଏ, ଯଦି ମାନିବାକୁ ରାଜି ଅଛନ୍ତି, ତାହେଲେ ମୁଁ ଯେଉଁ ଷ୍ଟେପ୍ ଦ୍ୱାରା କହିଲି, ଘରେ ବସିବା, ଗୋଟେ ରୁମ୍ରେ ବସିବା, ସେମିତି କରନ୍ତୁ। ଯଦି ଆପଣଙ୍କ ପାଠ ପଢ଼ିବାର ଆଗ୍ରହ ନ ବଢ଼ିଲା, ତାହେଲେ ମୋତେ ଆସିକି କମେଣ୍ଟ କରନ୍ତୁ ଯେ ଭାଇ ଏଇଟା ତୁମେ ଯାହା କହିଥିଲ ଭୁଲ କହିଥିଲ। କାରଣ ମୋର ବି ଦିନେ ଏମିତି ପାଠ ହେଉନଥିଲା, ମୁଁ ବି ଏମିତି ନିଜେ କହିଲି ମୋର କ'ଣ ଏମିତି ଭୁଲ ହେଉଛି, ମୁଁ ପାଠ ପଢ଼ିପାରୁନି। ତ ମୁଁ ଏମିତି ଷ୍ଟେପ୍ ବାଇ ଷ୍ଟେପ୍ ଯାଇଥିଲି। ତ ଆଜି ଦେଖ ମୁଁ ଫାଇନାଲି ଗୋଟେ ଭଲ ଷ୍ଟାଣ୍ଡାର୍ଡ଼ରେ ପହଞ୍ଚି ଯାଇଛି ପାଠ ପଢ଼ିବାରେ। ତ ମୁଁ ମୋ ଭାବନା ଆପଣଙ୍କ ଆଗରେ ପ୍ରକାଶ କରିଛି। ଯଦି ମୋ ଭାବନାଟା ଆପଣଙ୍କୁ ପ୍ରଭାବିତ କରିଥାଏ, ଆପଣଙ୍କୁ ଠିକ୍ ଲାଗୁଥାଏ, ତାହେଲେ ଗୋଟେ ଲାଇକ୍, ସବସ୍କ୍ରାଇବ୍, ସେୟାର କରିବା ଫଳରେ ତୁମ ସାଙ୍ଗକୁ ବି ମୋଟିଭେସନ୍ ଲାଗିପାରେ, ତୁମ ସାଙ୍ଗ ବି ପଢ଼ିବାକୁ ଚେଷ୍ଟା କରିପାରିବେ। ବୁଝିପାରିଲେ ତ?